อเมริยากันกูรอเปล่าจ๋าละบ่เนาะตุรยอเมริยากันติถ้าอภิจีซงเบ้เปล่าละบ่ผิดโลเลยสรอกตุรยอเมริยากะมูดวาบิสรุจิงกูสึกกูกูคอนโทรลลุโลไม่ย่าดอบ่ทิ้งไหนดอบ่ทิ้งไหนในตัวจองเจเนทีละดิกูเลยชูผ่องไหนเดติโลเปล่าละถ้าตั้วปงติเปล่าโลไม่ย่าโอเลยตะชู่อะแยมูลาบิเมพระยากุณโณรีบัวจินบัวนี่หลัวฉิซีดาตะชู่เนาะฉิตะชู่ฉิเดพระยาสั่งพระยาฉิตั้วถ่ายพี่ดอเลยยาตะเหมพระยาซาดิยุออชินออนี่ดาเลยแล้วเนี่ยอะแยมูลาทายมะก้อมูริโกลุดิหลุเปียวลุไม่ย่าอูบ่เนาะไอ้ดอดาก็ล็อกกี้มาเปียวนี่แหละกิสาเปียวดามาพระยาฮอปิตะกะแท้มาอะห่ามาปาบ่าวแกงอูซิโลไงๆตรงอ่ะแลผับพูเดอะห่าแกงงาบ้าแท้มาตุราเมริยากะอจีซงสู่เดปုံตันမျိုးเนี่ยยีดาดิผับพูเดดาแมปิตะกะแท้มาอะห่าไล่ฉาจีดอไม่ชื่อปิตะกะแท้มาตุราเมริยาดิอะปิจีซงสู่ดาไม่ชื่อအဲ့တော့ဘာပဲရှိလဲဆိုတော့အဲ့ဓမ္မပဒအထက်မှာအဲ့တော့မုဒဝါဒိတသံတုနောဝိတိဏပရလောကတနတိပပံအဂါရိယဆိုတာဓမ္မပဒအထက်မှာဟောထားတာမှန်ပါပါမုဒဝါဒိတသံတုနောဆိုတာအလိညာပြောနေတဲ့ပတ္တဝါတွေဟာဝိတိဏပရလောကတတမလွန်လောကကိုလည်းအယုံကြည်မရှိဘူးတမလွန်လောကကိုလည်းကြော်လွန်သွားတယ်ဆိုတော့အဲ့ဒီပုဂ္ဂိုလ်မျိုးကနတိပပံအဂါရိယဆိုတာမကောင်းမှုမလုံရဲတာဘာမှမရှိဘူးအကုန်လုံရဲတယ်ပေါ့နော်တော့လိညာပြောနေတဲ့ပုဂ္ဂိုလ်ကအရက်တော့လားဆိုမတောက်ဘူးပြောတောက်ရင်တောက်ပြီးတော့မတောက်ဘူးလို့လိမ့်ရင်လိမ့်ပါလေဟုတ်တယ်မလားနောက်သူတစ်ပါးတက်ကိုတတ်ထားပါရဲ့တဲ့မတက်ဘူးလို့သူလိမ့်ပါပဲနိဒါဆိုသူကဘူးတလုံးခံပြီးတော့အကုန်မဟုတ်တာတွေကိုလှုပ်ရဲတယ်လှုပ်နိုင်တယ်ပေါ့နော်မှန်ပါပါအဲ့ကြောင့်မြတ်စွာဘုရားကတော့အဲ့ဓမ္မပဒအထက်မှာအဲ့ဒီမကောင်းမှုဒီသီလ၅ပါးအထက်မှာမုဒဝါဒကတော့ဒါအကုသိုလ်အားလုံးကိုလှုပ်နိုင်တဲ့အတွက်ကြောင့်ဒါအပြစ်ကြီးတယ်ဆိုတဲ့ပုံစံမျိုးဓမ္မပဒအထက်မှာဟောထားတာမှန်ပါပါတာတကားတော့ဘသူကိုထုတ်တယ်လဲဆိုတော့ဇေဇမာနကိုတာတကားထုတ်ထားတာမှန်ပါပါဗျာအလွန်ကြီးကျယ်မြင့်မြတ်တဲ့အတုမင်းရှင်မြတ်စွာဘုရားကိုစေစေမာနမဟုတ်မဟက်ဆွဆဲပုတ်ခတ်တာလေ။နော်ဓမ္မုဒဝါဒလိညာပြောဆိုတဲ့ပုဂ္ဂိုလ်မို့လို့ဒီအကံကိုလွန်ကျူးရဲတာလေ။လွန်ကျူးရဲတာမှန်လား။ပါမန်လူတယောက်ကဘုရားရှင်ကိုဆွဆဲဖို့တော့မဖြစ်နိုင်ဘူး။ဖြစ်နိုင်ပါဘူး။ဘာမဖြစ်နိုင်အလွန်ကြီးမြတ်တဲ့ပုဂ္ဂိုလ်လေ။ယနေ့ခေတ်မှာတော့မှဂျန်တမန်လို့ခေါ်တဲ့လူကျူးလူကောင်းတွေကဘာသာတစ်ခုဘာသာတစ်ခုမစောခေါ။မှန်ပါဘူး။ကိုယ့်ဘာသာကိုယုံကြည်ရကိုကိုယ်ဝဲတယ်ဆိုတဲ့အိမ်နဲ့နေကြတာလေ။အခုကအလွန်ကြီးမြတ်တဲ့သူများကိုးကွယ်နေတဲ့ဘုရားသခင်ကိုနော်မချိုးမချိုးနဲ့ဒါမကြောက်မနာတာစကားနဲ့စေစမာနဲ့လာဆွဆွဲရဲတယ်အဲ့လိုဆွဆွဲရဲတာဘာကြောင့်လဲဆိုတော့မုဒဝါဒကြောင့်မှန်ပါပါအဲ့တော့ဒါကိုထောက်ပြီးတော့မြတ်စွာဘုရားကမလုံရဲတဲ့အကုသို့မရှိဘူးမုဒဝါဒကြောင့်အလွန်ကြီးတဲ့ဘုရားရှင်ကိုဆွဆွဲတဲ့အကုသို့ကံတော့လုံရဲတယ်ဒါကြောင့်ကံ၅ပါးထဲမှာအပြည့်အစုံဆုံးပြောပါဆိုရင်တော့ဒါဘုရားအလိုဓမ္မပဒမှာဆိုရင်တော့မုဒဝါဒကံပေါ့နော်မုဒဝါဒကံဟော